ଚାଲନ? ହଁ, ଇହାଦେ 4 ବଜେ ଷ୍ଟାର୍ଟ ହେଲା, 5 ବଜେ ସରିଲା ଆଉ। ବୋଇଲେ ଗୁରସ୍ ଦେଇ କେତେଲେ ବାହାରବ ଏଇଟା? ଗୁରସ୍ ଦେଇ ହେ 6, 6:30, 7 ବାଜି ଯାଏସି ଗଲା ବେଲେ। ଆଉ ପୁରା ସରି ବି ଯାଏସି? ଯାଇକରି ଘରେ କେତେ ଲୋକ ଦେଇଦେଲେ, ଗେମ୍ ଖତମ ଆଉ। ଚା ଟିକେ ପିଇବ? ଦିଅ ଦା, ଚା ଟିକେ ଦିଅ। ପିଇମା। କେତେ ପଡୁଛେ ଆଉ? କାଁ ଖାଇବ? 10-12 ପୋଡ଼ ଆଉ। ଚାଲ, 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 ଜଲଦି ଚାଲ, ଟାଇମ୍ ହବା, ଟ୍ୟୁସନ୍ ଯିବୁ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ସଲାମ, ସଲାମ। ଆଉ କାଇଁ ବାହାରଲ? ଅବଦୁଲ କଲାମ। କାଇଁ ବାହାରଲ ଏଇଟା? ଏଟା ମୁଇଁ ଟ୍ୟୁସନ୍ ଯିବା, ଏଟା କାଣା ଖାଇମୁ ବୋଲି ଆଇଲାନ। କିଏ? ମୋ ପୁଅ। ତୋର ବାବୁ ଏଇଟା? କେଡ଼େ ଟିକେ ହେଇଗଲାଣି। ତୋର ନାଁ କାଣା ବୋ? ସତ୍ୟମ ଧରେଇ। ସତ୍ୟମ ଧରେଇ? ହଁ। କେତେ କ୍ଲାସ୍ ପଢ଼ଲୁନ? 8। 8 ପଢ଼ଲୁନ? ଏ ବା, ତୋର ବାର ପାଇନା ଇଞ୍ଜୁରି ପୁରା। ଆଚ୍ଛା, ଶୁନ ତ, ଗୁଟେ କଥାଟେ ପଚରାମି ବୋଲୁଥିଲି ଯେ, ଆନ୍ସର ଦେଇ ପାରବୁ? ହଁ, ପଚର। ସତେ ତ? ହଁ। ରାମର ଧନୁଟା କିଏ ଭାଙ୍ଗଲା ବୋ? କେ ଜାନେ କିଏ ଭାଙ୍ଗିଛେ ଯେ, ମୁଇଁ କାଁ ଜାନେ। ପଚରା, ପଚରା। ହଁ, ତୁଇ ପଚରା ନ, କାଇଁ ଏନ୍ତା ହଉଛୁ? ତୁଇ ପଚରା ତ ପହଲା। ସୀତାକେ କିଏ ନେଇଥିଲେ ଜାନିଛୁ? ନାଇଁ। ଏଟା ବି ନାଇଁ ଜାନି? ଆଚ୍ଛା, ହେଡ଼ମାଷ୍ଟର ମାନେ କାଣା ବୋ? କିଏ ଜାନେ, ଟିକେ ବତେଇ ଦିଅ। ହେଡ଼ମାଷ୍ଟର ମାନେ ବି ନାଇଁ ଜାନି। ଆବୋ ହେଡ଼ମାଷ୍ଟର ଯେନ୍ ଆମର୍ ସ୍କୁଲରେ ଯେତେଟା ମାଷ୍ଟର ମାନେ ଥିସନ୍, ପୁରା ସ୍କୁଲକେ ଯେନ୍ ମେଣ୍ଟେନ୍ କରସନ୍, ଯାହାକେ ହ୍ୟାଣ୍ଡେଲ୍ କରସନ୍, ଯେ ମୁଖ୍ୟ ଥିସି, ତାଙ୍କର୍ ଆଦେଶରେ ସବୁ ଜିନିଷ୍ ଚାଲସି। ସେ ତାକେ ଓ, ହେଡ଼ମାଷ୍ଟର ତ। ଆରେ, ଆବୋ ହେଇଟା ତ କହୁଛେଁ ରେ ବାବୁ। ଆରେ ମୋର୍ ପୁଅ ଏତଟେ ପାଠ ପଢ଼ାବା, ଜାନିଛୁ ତ? ତାକର୍ ନାଁ କାଣା? କିଏ ଜାନେ, ନାଇଁ ଜାନେ ତ। ମୋର୍ ପୁଅ ବୋ। ଠିକ୍ ବୋ। କିଶୋର ଧରେଇ, କାଁ ବୋଇଲୁ କି? ସତ୍ୟମ ଧରେଇ। ସତ୍ୟମ ଧରେଇ, ଏକ ନମ୍ବର।